ܩܕ ܝܕܥܝܬܘܢ ܡܘ ܦܝܠܐ ܝܠܗ. ܐܝܢܐ ܫܒܘܩ ܡܢ ܕܐܗܐ، ܚܕ ܡܢܕܝ ܐܚܪܢܐ، ܣܒܒ ܒܠܟܐ ܚܫܒܝܬܘܢ ܐܢܐ 10,000 ܟܪܘܢܐ ܣܘܝܕܝ ܒܝܗܒܠܘܟܘܢ، ܠܐ 10,000 ܟܪܘܢܐ. ܣܒܒ ܨܠܚ ܠܡܢܕܝ، ܠܐ، ܕܢܡܪܟ ܒܝܕܘ ܫܘܚܠܦܘܢ ܒܝܗܒܠܘܟܘܢ ܩܐ ܕܝܘܟܘܢ ܐܕܝܘܡ ܚܝܠܐ. ܐܘܟܝ. ܐܚܪܢܐ ܐܝܐ ܚܪܬܐ ܥܒܕܝܬܘܢ ܠܝ ܡܚܝ ܚܝܠܐ ܕܐܠܗܐ ܫܩܠܝܬܘܢ. ܘܗܠܒܬ ܫܒܘܩ ܡܢ ܕܐܗܐ، ܐܢܐ ܒܕܐܪܢ ܩܐ ܣܝܥܬܐ ܒܝܬ ܟܬܘܢ ܓܘ ܣܘܝܕܢ، ܐܝܢܐ ܗܡܘܢܐ ܝܘܢ ܒܠܟܐ ܚܕ ܠܐ ܩܒܠܢ، ܐܝܢܐ ܒܠܟܐ ܚܕ 40,000 ܐܚܪ̈ܢܐ، ܗܠ 50,000 ܐܚܪ̈ܢܐ ܡܢ ܣܘܝܕܢ، ܡܢ ܕܘܟܢ̈ܐ ܐܚܪ̈ܢܐ ܒܬ ܓܡܥܚ ܠܗܘܢ، ܐܘܦ ܐܢܝ ܕܒܚܬܢ ܘܒܠܟܐ ܕܝܘ، ܒܬ ܫܕܪܚ ܠܗ ܩܐ ܕܝܘܟܘܢ ܠܐܟܐ. So ܠܝܬܢ ܐܢܫ̈ܐ ܚܘܒܐ ܓܘܘܟܘܢ، ܐܝܬ ܠܗܘܢ ܐܗܐ ܗܕܝܪܘܬܐ، استعداد، ܡܟܬܒܝ ܫܡܢ̈ܐ، ܐܝܢܐ ܠܐ ܐܚܟܝ ܫܡܐ ܡܟܬܒܝ، ܗܐ؟ ܒܥܒܕܐ ܒܥܝܚ. ܐܝܢܐ ܝܕܥ ܡܢܘܟܘܢ ܕܒܝܚܐ ܝܬܘܢ، ܐܠܗܐ ܒܪܟ ܠܘܟܘܢ. ܡܢܕܪܫ ܩܕ ܚܬܡܢ، ܗܡܢ، ܠܐ ܙܕܥܝܬܘܢ. ܙܐ ܡܢܘܟܘܢ ܚܕ ܡܢܕܝ ܩܕ ܐܙܠܚ ܒܝܬܐ. ܪܒܐ ܡܢܢ ܠܐ ܝܕܥܢ ܩܡܘܕܝ ܐܝܡܢ ܕܐܬܚ ܩܕ ܕܒܚܬܐ ܒܥܝܚ ܩܐ ܥܕܬܐ ܥܒܕܚ ܠܗ، ܝܥܢܝ، ܟܐ ܦܫܛܚ ܠܗ ܐܝܕܢ ܓܘ ܓܝܒܢ، ܐܝܢܐ ܪܒܐ ܝܘܚ ܒܙܕܥܝܐ. ܝܥܢܝ ܬܚܡܘܢܐ ܕܐܟܝ ܝܗܒܢ ܐܢܐ 5,000، 10,000، ܕܐܟܝ ܝܗܒܢ ܩܐ ܥܕܬܐ، ܝܥܢܝ 20,000. ܐܝܢܐ ܗܘܝܬܘܢ ܚܬܪܓܡ ܡܘܚܒ̈ܝ، ܐܢܐ ܒܓܢܝ ܡܝܬܐ ܝܠܗ. ܥܕܢܬܐ ܝܗܒܐ ܝܘܢ ܩܐ ܥܕܬܐ، ܗܝܟ ܥܕܢܐ ܠܐ ܡܕܟܪܢ ܣܒܒ ܐܝ ܡܪܝܐ ܝܕܥ ܠܗ. ܐܝܢܐ ܠܐ ܝܕܥܢ ܝܘܡܐ ܬܪܝ ܬܠܬܐ ܐܬܝܬܝ ܠܗ ܡܚܦܬܐ ܐܚܪܬܐ ܓܘ ܚܝ̈ܝ ܝܠܗ ܗܘܐ ܣܦܝܪܐ. ܐܠܗܐ ܒܥܝܐ ܐܡܪ ܩܐ ܕܝܝ ܠܐ ܚܫܒܬ ܐܢܬ ܒܘܫ ܝܘܬ ܡܪܕܡܢܝ. ܐܝܐ ܐܠܗܐ ܒܥܝܐ ܐܡܪ. ܘܗܡܫܐ ܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ، ܦܘܠܘܣ ܫܠܝܚܐ ܒܐܡܪܐ، ܗܘܝܬܘܢ ܚܕܝ̈ܐ ܐܝܡܢ ܕܝܗܒܝܬܘܢ. ܣܒܒ ܐܠܗܐ ܒܬ ܝܗܒܠ ܠܘܟܘܢ ܒܛܒ̈ܬܐ ܘܒܒܘܪ̈ܟܬܐ. ܗܒܠܘܢ ܗܝܪܬܐ ܩܐ ܒܝܬܐ ܕܡܪܝܐ، ܐܠܗܐ ܒܟܘ̈ܐ، ܒܦܢܓܪ̈ܐ ܒܬ ܦܬܚ ܠܗܘܢ ܒܘܪ̈ܟܬܐ ܒܒܝܬܐ ܕܝܘܟܘܢ. ܠܐ ܙܕܥܬ. ܠܐ ܙܕܥܬ. ܐܕܝܘܡ ܒܟܬܬܐ ܝܠܗ ܚܕܟܡܐ ܓܗ̈ܐ ܡܕܪܫܐ ܡܘܕܠܐ، ܒܚܫܐ ܝܠܗ ܚܕܐ ܒܟܬܐ ܒܝܬ ܚܕܐ ܚܒܪܬܐ، ܒܚܙܝܐ ܝܠܗ ܩܕ ܗܝ ܚܒܪܬܐ ܓܘܪܐ ܝܠܗ ܫܩܝܠܐ ܚܕ ܬܠܒܙܝܘܢ ܒ20,000 ܟܪܘܢܐ. ܐܗܐ ܝܠܗ ܒܐܡܪܐ ܝܠܗ ܩܐ ܓܘܪܐ ܩܡܘܕܝ ܗܘ ܫܩܝܠܐ ܝܠܗ ܩܐ ܒܟܬܗ 20,000، ܚܣ ܩܐ ܕܝܝ ܠܝܬ ܒܙܒܢܐ ܒ20,000. ܐܬܡܡܐ ܒܫܩܠܚ ܒ100، 200,000، ܠܐ ܝܘܚ ܒܙܕܥܝܐ. ܒܝܬܐ ܒܥܒܪܐ ܝܘܚ ܚܕ ܕܝܢܐ ܕܝܗ 1 ܡܠܝܘܢ، 2 ܡܠܝܘܢ، ܠܐ ܝܘܚ ܒܙܕܥܝܐ. ܒܬ ܙܕܥܚ ܩܕ ܝܗܒܚ 10,000 ܩܐ ܒܝܬܐ ܕܡܪܝܐ؟ ܗܝܟ ܥܕܢܐ ܓܪܓ ܠܐ ܙܕܥܚ. So ܐܢܐ ܒܐܡܪܐ ܝܘܢ ܐܢܐ ܘܩܕܡܝܐ ܒܬ ܗܘܢ، ܘܚܘܫܘܢ ܠܩܕܡܐ، ܠܐ ܙܕܥܝܬܘܢ. ܡܪܢ ܝܫܘܥ ܡܫܝܚܐ ܗܘܐ ܡܢܘܟܘܢ، ܐܠܗܐ ܒܬ ܒܪܟ ܠܗ ܕܒܚܬܐ ܕܝܘܟܘܢ، ܒܬ ܝܗܒܠ ܠܘܟܘܢ ܒܘܪ̈ܟܬܐ، ܗܘܝܬܘܢ ܒܣܝܡ̈ܐ ܩܐ ܚܘܒܘܟܘܢ، ܟܐܒܘ ܩܐ ܕܝܘܟܘܢ، ܚܝܐ ܥܕܬܐ ܕܡܕܢܚܐ ܘܚܝܐ ܐܘܡܬܐ ܐܬܘܪܝܬܐ. ܐܠܗܐ ܗܘܝܬܘܢ ܒܣܝܡ̈ܐ ܪܒܐ. ܟܣܝ، ܡܪܝܐ ܒܪܟ ܠܘܟܘܢ ܗܡܫܐ، ܘܐܢܝ ܬܘܚܬܐ ܝܡܝܢܐ ܕܝܘܟܘܢ.